ສົມຄວນຈະເປັນສື່ມວນຊົນໄໝ? ສົມຄວນຈະຈ້າງໄໝ? ສົມຄວນຈະໄປລາຍງານໃນສື່ຂອງລັດໄໝ? ຈະເປັນຊ່ອງສະຖານີທີ່ຍອມຮັບໄດ້ໄໝ? ເຫັນບໍ່ລະ? ການແຊກແຊງຂອງຄອມມິວນິດ, ການແຊກແຊງຂອງຜະເດັດການ ເຈົ້າຮັບໄດ້ບໍ່? ບໍ່ໄດ້ໃດ໋ ທຳມະດາມັນນະ. ໃນປະເທດໃດເຂົາກໍຮັບບໍ່ໄດ້ເດ້ແນວນັ້ນເນາະ. ດັ່ງນັ້ນ ພີ່ນ້ອງ ຂ້າພະເຈົ້າໄດ້ສື່ສານຕົງ ແລະ ໃຫ້ຮູ້ຈັກຄັກແນ່ແລ້ວ. ຕໍ່ໄປ ເວນກຳຕາມສະໜອງໂປຕີນ. ຖ້າໂປຕີນລົ້ມສະຫຼາຍລົງໄປ ແມ່ນແລ້ວ ແອນດຣູ ເສດຖະກິດຂອງເຢຍລະມັນດີຂຶ້ນ. ຖ້າວ່າຫາກຍັງມີເຢຍລະມັນຕາເວັນອອກຢູ່ ມັນຈະດີບໍ່ລະ? ບໍ່ມີທາງ. ປະເທດເຢຍລະມັນຕາເວັນຕົກຕ້ອງ sacrifice ຕ້ອງເສຍສະຫຼະ 10 ປີຫາ 15 ປີ ເພື່ອເອົາເສດຖະກິດໄປພະຍຸງເຢຍລະມັນຕາເວັນອອກ ເພື່ອໃຫ້ຄົນເຢຍລະມັນຕາເວັນອອກໄດ້ດີຂຶ້ນມາເທົ່າກັນ, ໄປມາຫາສູ່ກັນ, ທຳງານດ້ວຍກັນ ແລະ ຮ່ວມມືກັນພັດທະນາປະເທດຕົວເອງ. ເຫັນໄໝ? ນີ້ຄືຕົວຢ່າງສຳຄັນນະຄັບ. ຖ້າເກົາຫຼີໃຕ້ກັບເກົາຫຼີເໜືອເຂົ້າກັນ, ຜະເດັດການຄອມມິວນິດໝົດໄປ, ເກົາຫຼີໃຕ້ຍິ່ງຈະເລີນ. ເຫັນໄໝ? ນີ້ ມັນດີບໍ່? ແລ້ວເຫັນບໍ່ລະ? ເອົາຫວຽດນາມ, ຫວຽດນາມໃຕ້ກັບຫວຽດນາມເໜືອເຂົ້າລວມກັນ, ຖາມວ່າປະເທດຫວຽດນາມດີຂຶ້ນໄໝ? ກໍດີຂຶ້ນ, ແຕ່ກໍຍັງໄມ່ດີຂຶ້ນເທົ່າໄຫຼ່ນະ, ເພາະຫວຽດນາມມັນເປັນລັດທິຄອມມິວນິດ, ມັນເປັນຜະເດັດການ, ພວກຜະເດັດການໃຊ້ອຳນາດ ແລ້ວກໍສໍ້ລາດບັງຫຼວງ, ໃຊ້ອຳນາດພິເສດ. ເຫັນໄໝ? ຖ້າເປັນປະຊາທິປະໄຕຈິງໆ, ຫວຽດນາມຈະຈະເລີນກວ່ານີ້ພັນເທົ່າ. ແຕ່ຕອນນີ້ມັນຍັງເປັນຜະເດັດການຢູ່, ຜະເດັດການທາງທະຫານ, ຜະເດັດການທາງການເມືອງ. ແຕ່ເລື່ອງເສດຖະກິດນັ້ນ, ຄົນຫວຽດນາມໃຕ້ທີ່ເຂົາເປັນອົບພະຍົບ, ເຂົາກໍກັບຄືນໄປຫວຽດນາມໃຕ້, ເຂົາກໍພັດທະນາເສດຖະກິດຂອງເຂົາ, ເຊື້ອຊາດເຜົ່າພັນຂອງເຂົາ, ຫວຽດນາມຈຶ່ງຈະເລີນກ້າວໜ້າທຸກວັນນີ້. ກໍຍ້ອນມີຄົນຫວຽດນາມໃຕ້ນັ້ນແຫຼະ. ຫວຽດນາມໃຕ້ເປັນຄົນເສລີ. ເຂົາຈະໜີອອກມາຫຼືບໍ່ໜີອອກມາ, ຄົນຫວຽດນາມໃຕ້ນີ້ເຂົາຍັງມີບົດບາດສຳຄັນ. ມີຄົນຫວຽດນາມໃຕ້ຄົນໜຶ່ງ ເຂົາສະແດງວິໄສທັດໃຫ້ຂ້າພະເຈົ້າໄດ້ຍິນ. ເຂົາບອກວ່າເຂົາໄປລົງທຶນທາງພາກເໜືອ, ທາງຫວຽດນາມເໜືອ, ທາງຮ່າໂນ້ຍ. ເຂົາ invest ທາງຮ່າໂນ້ຍ. ເຂົາຄວບຄຸມເສດຖະກິດໃຫຍ່. ພວກຫວຽດນາມນີ້ເຂົາມີທຶນລົງທຶນຄວບຄຸມເສດຖະກິດໃຫຍ່ໃນຫວຽດນາມ. ລັດຖະບານຕ້ອງງໍ້ເຂົາໄດ໋, ງໍ້ຄົນຫວຽດນາມໃຕ້ໄດ໋. ຄົນຫວຽດນາມໃຕ້ມີບົດບາດເປັນທະຫານນາຍພົນອາເມລິກາ, ເຂົ້າໄປປະຈຳການຢູ່ຫວຽດນາມ, ເປັນນາຍພົນຂອງຄົນຫວຽດນາມໃຕ້. ອາເມລິກາສົ່ງໄປປະຈຳການເດ້. ເພື່ອຫຍັງ? ເພື່ອໃຫ້ influence ຂອງອາເມລິກາໃນຫວຽດນາມໃຕ້ນັ້ນ ແລະ ໃນຫວຽດນາມທັງປະເທດນັ້ນ ມາກັບຄືນນິຍົມອາເມລິກາອີກ. ເຫັນບໍ່ລະ? ດັ່ງນັ້ນ ຄວາມເປັນຄອມມິວນິດກໍຈະຈາງໄປ, ກໍຈະຄ່ອຍໆທະຍອຍເປັນມາທາງອາເມລິກາຫຼາຍກວ່າ, ຫຼາຍກວ່າທາງໂຊວຽດ, ຫຼາຍກວ່າທາງຈີນ. ຜົມເຂົ້າໃຈວ່າຄວາມຮູ້ສຶກຂອງລຸງດີ, ຄົນທີ່ຈິງໃຈກັບຄົນທົ່ວໂລກຄືອາເມລິກາ, ໄມ່ໃຊ່ຈີນ. ຕອນນີ້ຄອມມິວນິດ ຣັດເຊຍ, ເກົາຫຼີເໜືອ ແລະ ໄມ່ໃຊ່ອີກລາຍ. ອາເມລິກາຄືຄົນທີ່ຮັກຄວາມຖືກຕ້ອງ ແລະ ໄມ່ເອົາປຽບໃຄ, ມີແຕ່ໃຫ້. ລຸງກໍວ່າຈັ່ງຊັ້ນເດ້. ປະເທດອາເມລິກາເຂົາມີ USAID ຊ່ອຍທຸກປະເທດ. ລວມທັງປະເທດໄທກໍຫຼາຍລາຍການເຂົາຊ່ອຍເດີ້. ຫຼາຍລາຍການທີ່ອາເມລິກາຊ່ອຍ. ນີ້ ດັ່ງນັ້ນອາເມລິກາເຂົາເປັນແບບນັ້ນ. ແຕ່ວ່າຄົນອິດສາເຂົາມັນຂອງແນ່ນອນ, ເຂົາເປັນປະເທດໃຫຍ່ລ່ຳລວຍ, ເຂົາອິດສາ. ເຂົາສາມາດວິພາກວິຈານໄດ້, ເຂົາສາມາດດ່າລັດຖະບານໄດ້, ເຂົາສາມາດປະນາມປະທານາທິບໍດີໄດ້, ຫົວຂວັນປະທານາທິບໍດີໄດ້. ຜູ້ອິດສາໝູ່ແຮງກໍແມ່ນຝຣັ່ງເສດ, ອິດສາອາເມລິກາໜັກ. ອັນນີ້ຂອງທຳມະດາ. ຝຣັ່ງອິດສາອາເມລິກາມາຕັ້ງແຕ່ຕະຫຼອດຢູ່ແລ້ວ, ເຮົາກໍຮູ້ຢູ່ແລ້ວ. ຄົນຝຣັ່ງໄປເບິ່ງ commentator ຂອງຝຣັ່ງເສດແມ, ມີແຕ່ໂຈມຕີອາເມລິການັ້ນແຫຼະ. ຕອນນີ້ຈີນກັບໄທລົບກັນແບບໃຊ້ສົງຄາມຕົວແທນ ໂດຍຈີນໃຊ້ຂະເໝນລົບກັບໄທ ແຕ່ຈີນຢູ່ເບື້ອງຫຼັງ ສົມທົບທຸກຢ່າງ ແຕ່ຄົນໄທຄິດວ່າໄທກັບຂະເໝນລົບກັນ ເພາະປາສາດເຂົາວິຫານ. ແມ່ນ. ຢາກຮູ້ຈັກ ຈະບອກໃຫ້ ໃຄເປັນຜູ້ຍຸຍົງໃຫ້ປາສາດພະວິຫານມີປັນຫາກັບຂະເໝນ? ສະບາຍດີແສງອຸໄທ. ຜູ້ໃດຮູ້ຈັກບໍ່? ເລີ່ມຕົ້ນມັນມາຈາກໃສ? ມາຈາກຄົນບາງຄົນ. ເຂົາພະວິຫານຂັ້ນໄດສາມຂັ້ນຫັ້ນນະ ຜິດກັນກັບຂະເໝນ ຕັ້ງແຕ່ກ່ອນຮ່ວມມືກັນ ຊິຄ້າຂາຍນຳກັນ ໄປມາຫາສູ່ກັນ ເສື້ອແດງໄທກໍແລ່ນໄປຂະເໝນ. ໃນທີ່ສຸດແລ້ວເປັນແນວໃດ? ທີ່ຈິງແລ້ວຄວາມສຳພັນມັນຈະດີຂຶ້ນຢູ່ ແຕ່ວ່າມັນມີຄົນທີ່ວ່າຢາກໃຫ້ຜິດກັນ. ຍ້ອນຫຍັງ? ຍ້ອນຮຸນເຊນນັ້ນອຽງໄປຈີນ. ເຫັນບໍ່ລະ? ຄັນຮຸນເຊນໄປອາເມລິກາແລ້ວ ມັນກໍຈະບໍ່ມີບັນຫາ. ນີ້ແຫຼະບັນຫາມັນນະ. ຈີນເຂົາພະຍາຍາມແຊກແຊງ ເຂົາພະຍາຍາມບັງຄັບ ເຂົາພະຍາຍາມບີບໃຫ້ຮຸນເຊນເຮັດແບບນີ້. ເຂົາເຂົ້າທັງສອງພັກ ຈີນເຂົ້າທັງສອງພັກເລີຍ. ຈີນຄົນໜຶ່ງເຂົ້າທັງຝ່າຍໜຶ່ງຊິແຕ່ງຕັ້ງເປັນເຈົ້າແທນ. ແຕ່ວ່າມັນບໍ່ໄດ້. ຈີນເຂົາສະໜັບສະໜູນທັງສອງຝ່າຍ ທັງຮຸນເຊນ ແລະ ຝ່າຍຄ້ານ ເຂົາຈະດຶງໄປເປັນຈີນໝົດ. ຈີນເຄີຍຄອບງຳໄທມາ ກັບຂະເໝນມາແລ້ວ. ມັນໄມ່ໃຊ່ຄົນຂະເໝນທີ່ເຂົາຈະໄປເປັນແບບນີ້ນະ. ມັນບໍ່ໄດ້ບັງເອີນເດ້. ມັນເປັນການແຊກແຊງອັນນີ້ນະ. ລາວຄືກັນ ລາວກັບໄທນີ້ນະ ບໍ່ເຄີຍກຽດຊັງກັນມາກ່ອນ. ແຕ່ພວກຫວຽດນາມ ພວກຈີນນີ້ຍຸຍົງປຸກປັ່ນໃຫ້ຜິດກັນກັບໄທ. ແມ່ນແຫຼະ. ຄົນທີ່ຮູ້ຈັກປະຫວັດສາດເຂົາບໍ່ຜິດກັນດອກ ເຂົາບໍ່ຜິດກັນ ເພາະສອງຊາດນີ້ມັນລວມກັນຢູ່. ຈະໃຫ້ລຸງພູດຈິງໆໄໝລະ? ແລ້ວຄົນໃນສຸລິນນະ ພູດພາສາອະໄລ? ຂະແມສຸລິນນະ ພູດພາສາອະໄລ? ໃນພາກອີສານ ຄົນໄທພູດພາສາອະໄລ? ເຂົາໄມ່ໄດ້ເປັນສັດຕູກັນ ເຂົາເປັນຍາດກັນ ເຂົາໄປມາຫາສູ່ກັນຕັ້ງນານແລ້ວ ແມ່ນບໍ່? ດັ່ງນັ້ນ ຄົນໃນພາກອີສານກໍເປັນພາສາລາວ ຄົນໃນສຸລິນກໍເປັນພາສາຂະເໝນ. ນີ້ ດັ່ງນັ້ນແມ່ນຜູ້ໃດມາຍົວະໃຫ້ຜິດກັນລະ? ປະໂຫຍດຂອງໃຜລະ? ກໍເບິ່ງເອົາເດີ. ສຳລັບເລື່ອງນີ້ເຮົາກໍບໍ່ເວົ້າໄປເລິກ ເຮົາເວົ້າແປນໆສ່ຳນີ້ ກໍພໍຊິຄິດໄດ້ແລ້ວຄົນເນາະ. ດັ່ງນັ້ນຄົນລາວເຮົາເດ ບາດນີ້ມາລາວເຮົານີ້ ຄົນລາວເຮົາຄວນຈະໃຈກວ້າງ ຄວນຈະເປີດໃຈກວ້າງ ບໍ່ຄວນຈະໜີຈາກຄວາມຈິງ ບໍ່ຄວນຈະໄປຫາເລື່ອງ ບໍ່ຄວນຈະໃສ່ຄວາມ ຄືລຸງເວົ້ານັ້ນແຫຼະວ່າ ສ້າງວັດມາແທ້ໆ ເຫັນຄູບາອົງດຽວມາແຕກໜີ ຢ້ານຄູບາ ຄູບາບໍ່ມີປືນ ບໍ່ມີອາວຸດ ແລ້ວຊິມາໃຫ້ເຮົາຢ້ານໄດ້ຈັ່ງໃດລະ? ລຸງສຸນທະລາບໍ່ໄດ້ຢ້ານເດ້. ຊິມາຈາກລາວ ຊິມາຈາກໃສ ຊິມາຈາກທົ່ວໂລກນະ ຊິເປັນຜີປອບມາແດງຮຸນໆ ລຸງກໍບໍ່ຢ້ານ. ມາດີກໍດີ ມາບໍ່ດີກໍຂອບໃຈແຫຼະເຈົ້າ ແມ່ນບໍ່ ອາມິກຸ? ຈັ່ງຊັ້ນເດ້ ເຮົາຕ້ອງຮັກສາສົມບັດທີ່ເຮົາເຮັດໄວ້ ທີ່ເຮົາສ້າງໄວ້ໃຫ້ລູກໃຫ້ຫຼານ. ເຮົາຈະບໍ່ໃຫ້ໃຜມາຍຶດຄອງ ເຮົາຈະບໍ່ໃຫ້ໃຜມາປ່ຽນແປງຄວາມຄິດ ແລະ ອຸດົມການທີ່ເຮົາມີ. ເຮົາມີຊາວພຸດ ເຮົາເປັນຊາວພຸດ ມີສາສະໜາ ມີສິນມີທຳ ມີຄຸນງາມຄວາມດີປະຈຳໃຈແລ້ວ ຈະໃຫ້ລັດທິອຸບາດອັນໃດໜຶ່ງມາແຊກແຊງບໍ່ໄດ້ເດັດຂາດເນາະ. ໃຫ້ຈຳເອົາໄວ້ ລູກຫຼານທຸກຄົນທີ່ຮັບຟັງຮັບຊົມ ຜູ້ເຖົ້າຜູ້ແກ່ທີ່ຄິດແບບເກົ່າໆນະ ຄັນບໍ່ຖືກໃຈຕ້ອງປົບໜີນະ. ເຈົ້າຊິປົບອີກ 100 ປີກໍຈະປົບໄປໂລດ ເຊີນເຈົ້າປົບໄປໂລດ. ເຈົ້າປົບໄປໃສບໍ່ໄດ້ດອກ ມື້ໜຶ່ງກໍຕາຍໄປຢູ່ນັ້ນແຫຼະ ປົບໄປໃສບໍ່ຫວິດດອກ. ບໍ່ຕ້ອງກົບ ບໍ່ຕ້ອງໜີ ເອົາຄຸນງາມຄວາມດີສູ້ເອົາໄວ້ເນາະ. ເອົາຈັ່ງຊີ້ເດີລູກຫຼານທຸກຄົນເດີ. ບັດນີ້ພີ່ນ້ອງ ມາເວົ້າໃນໂລກນີ້ ເວົ້າເລື່ອງອີຣານກັບອາເມລິກາ, ອິດສະຣາແອນກັບອີຣານ. ຂ້າພະເຈົ້າວ່າໃນທີ່ສຸດ ຖ້າອີຣານບໍ່ລົງລອຍນະ ຢ່າລືມວ່າອິດສະຣາແອນມີນິວເຄລຍເດີ. ອິດສະຣາແອນຖ້າບໍ່ມີທາງໄປແທ້ໆນະ ໃຜຊິເປັນປໍລະປັກກັບອິດສະຣາແອນພີ່ນ້ອງ? ໃຜເປັນປໍລະປັກກັບອິດສະຣາແອນແບບບໍ່ຢຸດບໍ່ຢ່ອນນະ? ຖ້າວ່າເຂົາຈົນຕາແຈ ເຂົາບໍ່ມີທາງໄປ ປະເທດອີຣານກາຍເປັນນ້ຳທະເລແນ່ນອນ. ອິດສະຣາແອນນີ້ຈະບໍ່ກ່ຽວກັບອາເມລິກາເດັດຂາດ. ຖ້າອາເມລິກາໄປບັງຄັບອິດສະຣາແອນເມື່ອໃດນະ ອິດສະຣາແອນເຮັດໂລດ. ເຫັນບໍ່ລະ? ອິດສະຣາແອນນີ້ເປັນປະເທດສຸດທ້າຍທີ່ເຂົາຈະຢູ່. ເຂົາປົບມາຫຼາຍປີແລ້ວ, ຫຼາຍສະຕະວັດແລ້ວ ອິດສະຣາແອນເຂົາປົບ. ເຂົາຢູ່ໃສກໍບໍ່ໄດ້. ຕັ້ງແຕ່ກ່ອນເຂົາກໍຢູ່ຫັ້ນແຫຼະ ອິດສະຣາແອນນະ. ປະເທດບ້ານເກີດເມືອງນອນຂອງອິດສະຣາແອນຢູ່ໃນຫັ້ນແຫຼະ. ຢູ່ໃນເຢຣູຊາເລັມຫັ້ນແຫຼະ. ພວກອອດໂຕມານ, ອອດໂຕມານແມ່ນພວກເຖິກ, ພວກເຖິກນີ້ນະ, ພວກຊາວເຖິກນີ້ນະ, ອອດໂຕມານ, ເຖິກອອດໂຕມານ ໄລ່ບັງຄັບໄລ່ອິດສະຣາແອນໜີ, ປົບໄປຢູ່ເຢຍລະມັນ, ປົບໄປຢູ່ຢູໂຣບ. ຮອດສົງຄາມເຢຍລະມັນ ໄລ່ກັບຄືນມາ, ກັບຄືນມາຕັ້ງຖິ່ນຖານຢູ່ຫັ້ນອີກ. ດັ່ງນັ້ນຄົນອິດສະຣາແອນເຂົາເມື່ອຍປົບແລ້ວ. ຄັນເຂົາເມື່ອຍປົບແລ້ວນີ້ນະ ເຂົາເຮັດນິວເຄລຍຂຶ້ນມາແບບລັບໆ, ເຂົາບໍ່ບອກໃຜ ແລະ ກໍບໍ່ມີໃຜຮູ້ວ່າອິດສະຣາແອນມີລູກນິວເຄລຍຫຼາຍປານໃດ. ລຸງສຸນທະລາປະເມີນວ່າປະມານ 160 ລູກ, ນິວເຄລຍລະດັບຮ້າຍກາດ 160 ລູກ. ນັ້ນ ແມ່ນແລ້ວ, ຄົນເດີມແມ່ນເດີ. ຂອບໃຈເດີ ອັນທີ່ວ່າໃຫ້ຂໍ້ມູນນັ້ນ, ລຸງກໍຮູ້ ແຕ່ລຸງເວົ້າບໍ່ໄດ້ເດີ. ລຸງເວົ້າບໍ່ໄດ້, ມີແຕ່ລຸງບອກໃຫ້ຄົນໄທໄດ້ເຂົ້າໃຈວ່າອັນໃດເປັນອັນໃດຊື່ໆ, ແຕ່ລຸງເວົ້າທັງໝົດແປນບໍ່ໄດ້ເດີ, ເວົ້າແປນບໍ່ໄດ້. ຄວາມລັບບາງອັນເວົ້າແປນບໍ່ໄດ້, ມີແຕ່ສື່ສານອອກມາບາງອັນຊື່ໆເນາະ. ສື່ສານໃຫ້ເຂົ້າໃຈ, ໃຫ້ສຶກສາ, ໃຫ້ປຽບທຽບໄດ້, ໃຫ້ສາມາດປຽບທຽບໄດ້. ດັ່ງນັ້ນພີ່ນ້ອງ, ປະເທດອິດສະຣາແອນກັບອີຣານ, ຖ້າອີຣານຍັງເຮັດແບບນີ້ຢູ່ນະ, ຍັງຍິງມາໃສ່ອິດສະຣາແອນຢູ່ນະ, ຍັງໃຫ້ຮູຕີຍິງມາໃສ່ຢູ່ນະ, ຮູຕີກັບອີຣານນີ້ຈະກາຍເປັນທະເລ. ຮູຕີນີ້ເອົາອິດສະຣາແອນເອົາໄປສອງລູກນິວເຄລຍນີ້, ຖ້າວ່າອິດສະຣາແອນຢູ່ບໍ່ໄດ້ລະ, ແນວໃດກໍຢູ່ບໍ່ໄດ້ລະ, ບໍ່ສະຫງົບແລະ ໄຟໄໝ້ຢູ່ຕະຫຼອດເວລານະ, ຕຸ້ມໄປສອງລູກໃສ່ຮູຕີນະ, ລາບຄາບປານໜ້າກອງ, ຕຸ້ມໄປອີກສີ່ລູກໃສ່ອີຣານນະ, ແປນເປັນທະເລເລີຍ. ຈະເອົາໄໝເນຍ? ຖາມວ່າຈະເອົາຈິງໆໄໝເນຍ? ຂະໜາດອາເມລິກາກໍຍັງລົງໃສ່ຍີ່ປຸ່ນນະ, ຈຳເປັນແລ້ວ, ມັນເຖິງຂັ້ນແລ້ວກໍໄດ້ໃຊ້. ເຫັນບໍ່? ມີເຫດຜົນເດ້. ຖ້າວ່າອິດສະຣາແອນນີ້ບໍ່ສະຫງົບ, ຍາມໃດກໍບໍ່ສະຫງົບ, ທຳມາຫາກິນກໍບໍ່ໄດ້, ຢູ່ແນວໃດກໍບໍ່ໄດ້, ຫວັງປອງຮ້າຍ, ຫວັງທຳລາຍຢູ່ແບບນີ້ນະ. ຂ່າວໄທສ່ວນຫຼາຍວ່າແຕ່ເມກາແພ້ແລ້ວ. ສະບາຍດີ ພອຍເວົ້າ. ກໍຂ່າວບໍ່ນັ້ນກໍວ່າແພ້ຫັ້ນແຫຼະ. ອາເມລິກາຄັນເຂົາຊິເຮັດນັ້ນ ໂອ້ຍ B-52 ເຂົາໂຮຍໃສ່ປະເທດອີຣານ ມັນຊິເຫຼືອອີຫຍັງ? ເຂົາບໍ່ທັນໄດ້ເຮັດ. ຄັນເຂົາເຮັດ ໂລກກໍຊິປະນາມເຂົາ, ຂະໜາດເຂົາບໍ່ເຮັດກໍຍັງສ່ຳນີ້.